ລິດຊິໄປໃສ? ຮະ? ນົມອີນາງເດ້? ໃສ່ນົມອີນາງເດ້? ໃສ່ຂວດນົມເຈົ້າເດ້? ກ່ອງນົມເດ້? ນີ້ ເຫັນ ກວດຖືມາແລ້ວກໍ ລິດຊິໄປໃສ? ອອກນາບໍ່? ຊິອອກນາພີ່ນ້ອງ ວ່າຊິໄປຂົນໄມ້ຄືເກົ່າຫັ້ນລະ ເພາະວ່າເຮົາຂົນບໍ່ແລ້ວ ເມື່ອວານນີ້ຍັງເຫຼືອສອງທ່ອນ ເຂົາຍັງບໍ່ທັນໄດ້ຕັດ ເຂົາຕັດລົງມາແລ້ວ ເຂົາຍັງບໍ່ທັນໄດ້ຜ່າເລີຍ ມັນຄ່ຳແລ້ວ ເຂົາກໍເລີຍຢຸດຜ່າ ມື້ນີ້ເຂົາຜ່າຕໍ່ອີກ. ເລີຍພາອາລິດອອກນາພີ່ນ້ອງ ແມ່ກັບພໍ່ໃຫຍ່ເພິ່ນອອກກ່ອນ ຂ້ອຍປີ້ງປາແລ້ວສຸກ. ເນາະ ຮອດແລ້ວລິດ ສະບາຍດີລູກ ສະບາຍດີທຸກຈ້າ. ໄປພີ່ນ້ອງ ເດີນທາງກັນອີກແລ້ວເນາະ ດຽວບ່າວໄອຊິພາໄປຂົນໄມ້ຊ່ອຍພໍ່ເຖົ້າສີເນາະ ເວົ້າກັນໄວ້ມື້ຄືນນີ້ພີ່ນ້ອງວ່າ ຊິໄປກິນເຂົ້າຢູ່ພຸ້ນເລີຍ ພໍ່ນ້ອງເມຍລາວໄປກ່ອນແຫຼະພີ່ນ້ອງ ລາວໄປແຕ່ເຊົ້າ ລາວໄປຫານົກ ຫາກະປອມກ້ອຍ ກໍເລີຍໄປແຕ່ເຊົ້າ ໄປກ່ອນຄົນຕັດໄມ້ ເວົ້າກັນວ່າຊິກ້ອຍກະປອມ ປີ້ງນົກ ກິນຢູ່ປ່າເນາະ ແມ່ນ້ອງເມຍໄດ້ໄປສົ່ງຄົນງານ ໄປສົ່ງພໍ່ເຖົ້າແລ້ວ ເລີຍເຫຼືອແຕ່ຊຸມເຮົາເນາະ ເລີຍຊິໄປສູ່ພັດໄຊ. ບອຍໄປນຳຫຼັງພີ່ນ້ອງ ຍາກວຽກເຮົາກໍແລ້ວ ເຈົ້າຄືຊິຍັງບໍ່ທັນຂົນດອກ ເພາະວ່າຊ່າງເລື່ອຍໄມ້ກໍຄືຊິໄປຊ່ວຍ ແຕ່ເຂົາເລື່ອຍແປັບດຽວພີ່ນ້ອງ ເຂົາເລື່ອຍບໍ່ໄດ້ຍາກເດ້ ເຂົາໃຊ້ເຄື່ອງອັນເລື່ອຍຍູ້ເອົາໂລດ ສະບາຍ. ຮອດແລ້ວ ພຸ້ນນາຍຫ້ອຍ ນາຍຫ້ອຍໄຊ ນາຍຫ້ອຍໄຊລ້ຽງງົວ ໄລ່ງົວເຂົ້າບ່ອນໄຟແລ້ວ. ນາຍຫ້ອຍໄຊ ເອົາມັນເຂົ້າໄປກິນເລາະ ພາມັນເລາະກິນຫຍ້າແຖວເດີ່ນນີ້ ແລ້ວກະສວຍ ແລ້ວກະເອົາມັນເຂົ້າມາຢູ່ໃນນີ້ ໃຫ້ມັນເລາະກິນເອງພີ່ນ້ອງ. ລ້ຽງງົວຊຸມື້ນີ້ກໍສະບາຍເດ້ ເພາະວ່າມີໄຟຟ້າຊັອດເນາະ ບໍ່ໃຫ້ມັນອອກໄປໃສ ໃສ່ລວດເໜັງເອົາ. ສະໄໝເຮົານີ້ມີແຕ່ຖ້າລັດໜ້າລັດຫຼັງຢ່າງດຽວພີ່ນ້ອງ ເມື່ອຍ ແຕ່ຊຸມື້ນີ້ງ່າຍເນາະ ມີເດີ່ນແລ້ວກໍໃສ່ລວດເຄິງເອົາ ໃສ່ໄຟຊັອດ ງົວມັນກໍບໍ່ອອກເນາະ ມັນຢ້ານໄຟຊັອດ. ຜູ້ ຄົນໃໝ່ ຟັງເບິ່ງມື້ອື່ນມື້ຮື ໂອ້ຍ ມັນຍັງບໍ່ເບິດເທື່ອເນາະ. ເອົາມາໃຫ້ແມ່ເຖົ້າ ມັນບໍ່ເບິດນະ. ບໍ່ເບິດແລ້ວ ເຫຼືອສອງສອບ ເຫຼືອສອບດຽວແລ້ວ. ແມ່ເຖົ້າສອບໜຶ່ງມື້ແລງນີ້ນະ. ເຮົາກໍເບິດຕໍ່ ເຮົາເກືອເທື່ອລະສອບ. ເອົາໃໝ່. ໂອ້ຍ ຍັງບໍ່ໄດ້ຈອງຊ້ຳ ເຮົາເກືອເທື່ອລະຖັງ ອັນ ຖັງອັນນີ້ໃດ ເກືອໝູນະ ຄາບລະຖັງພຸ້ນໃດ ບໍ່ເກີນສອງມື້ດອກ ເຮົາຊິໄປເອົາຢູ່ ດຽວຊິໂທບອກເຂົາ ຊິເອົາມາເຜື່ອດອກ. ໂອ້ຍ ມາແລ້ວ ເອົາ ນາຍຫ້ອຍເຮັດວຽກ. ໂອ້ ຄື ງົວກໍມີແຕ່ໂຕຈ່ອຍໆ ເຂົາຊິເອົາຢູ່ບໍ່ເປັນລູກເຂີຍນີ້ ຈ່ອຍຄືຜູ້ເຈົ້າແທ້ນີ້. ໂອ້ ງົວຫຼາຍໂຕເຕີບເນາະໄຊ ແຕ່ງໄດ້ອີກສາມສີ່ເມຍພຸ້ນເດ້ນີ້. ວ້າຍ ເມຍຜູ້ໜຶ່ງກໍສອງໂຕ ງົວເປັນງົວຕາຍເນາະ ກໍສອງໂຕເນາະພໍ່ເຖົ້າ. ຮະ? ບໍ່ເອົາລະທອງ ເວົ້າລະທອງລະມັນກໍຢາກໄປແລ້ວຄົນເນາະ ທອງບາດລະ 80,000 70,000 ບໍ່ໄຫວເດີ ໃຜຊິມີເງິນຊື້. ຄັນວ່າຄ່າດອງ 100,000 ກໍຍັງພໍໄຄໄດ໋ ຄັນບໍ່ມີທອງ. ວ້າຍ ຊາດນີ້ກໍບໍ່ໄດ້ເມຍລະເຮົາເນາະ ເນາະໄຊ. ມີແຕ່ຄຳໄປຄຳມາແລ້ວເນາະ ຄັນຄຳໄປຄຳມານະໄດ້ຢູ່ພໍ່ເຖົ້າ. ໂອ້ຍ ຍອມເຖາະ. ມີແຕ່ຄຳໄປຄຳມາແລ້ວເນາະໄຊ. ໂອ້ ຈຸກ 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 ຢ່າເອົາເດີເມຍແຖວນີ້ພີ່ນ້ອງເອີຍ ຄ່າດອງແພງ. ນັ້ນແລ້ວ ຢ່າເອົາເມຍແຖວນີ້ ແຖວນີ້ຄ່າດອງແພງເນາະໄຊ. ໄປເອົາບ່ອນໃໝ່ ເຮົາບໍ່ມີເງິນເນາະ. ແມ່ໂຕໄປໃສ? ພໍ່ໂຕເດ້ຊະ? ພໍ່ໂຕໄປເຈົ້າສ້າງ. ມາເບິ່ງສະບຽງຂ້ອຍຕຽມໄວ້ ຕຽມພ້ອມໃນມື້ນີ້. ມີມີດ ມີກະເປົາ ມີຊີ້ນຫຼອດ ເກືອ ໄປຈີ່ກິນເຜື່ອບໍ່ໄດ້ຫຍັງກິນຢູ່ພຸ້ນກັບຕິບເຂົ້າ ໄປເຜື່ອແບບວ່າເຮົາຫານົກຫາໜູຫາກະປອມບໍ່ໄດ້ເດ້. ຫາເອົາແນວຄ້ອງຫຳ ແລ້ວກໍຫາເຫັດໄປແກງແຖວນັ້ນແຫຼະ. ເຂົ້າປ່າຄືເກົ່າພີ່ນ້ອງ ບ່ອນເກົ່າ. ເຊືອກໄປຫຍັງ? ມາຮອດແລ້ວພີ່ນ້ອງ ຮອດປ່າບ່ອນເຮົາເຂົ້າມາເມື່ອວານນີ້ແລ້ວ. ລົດມີບັນຫາອີກແລ້ວພີ່ນ້ອງ ລົດຈັກ ເຮົາກໍເອົາມາແຕ່ຮ້ານຊ່າງເມື່ອວານນີ້ ບິດບໍ່ໄປພີ່ນ້ອງເນາະ ບິດແຮງກໍໄປຄ່ອຍຊີ້ເດ້. ກໍຄືສາຍພານມັນຍານ ເມືອບໍ່ໄດ້ແທ້ໆ ຊ້ອນສອງຈ້ະ. ຂີ່ຊ້າໆເອົາ. ໂອ້ຍ ຕາຍແທ້ເຮົາ ຕາຍ ຕາຍ ຍ່າງເມືອ ຊິຈູງລົດແລ່ນ ມັນຄືລົດສົ່ງ. ອຸດສ່າບໍ່ຂີ່ລົດໄຖມາ ຂີ່ລົດຈັກມາ ເພາະວ່າຊິມາກິນເຂົ້າຢູ່ພີ້ເດ້ພີ່ນ້ອງ. ໄປລັກລົດໄຖ ຊິຖ່າຍລົດໄຖເມືອແລ້ວກັນ ໜຶ່ງກະຂັບ ກໍພາບູນ້ອງຕົກແອບ. ໄປແກ່ເມືອບໍ່? ຊິມອນ ຊິມອນນະມາກັບເຈົ້າສີພີ່ນ້ອງ ລູກນ້ອງໃຜລູກນ້ອງມັນ ຄົນຂອງໃຜຄົນຂອງມັນເລີຍ ເຂົ້າໃຈ ທີມໃຜທີມມັນ. ຊິມອນ ເດັກພໍ່ເຖົ້າສີພີ່ນ້ອງ. ເພິ່ນມາຍິງນົກກ່ອນເດ້ ເພິ່ນມາຍິງນົກເຊົ້າ ເພິ່ນມາແຕ່ເຊົ້າຂະໜາດ ແຕ່ເຊົ້າ ໄປແຕ່ເທົ່າໃດ 6 ໂມງ 7 ໂມງບໍ? ໄປ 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 ໄປ. ໂອ້ ຫົນທາງສຸດຍອດ ທາງນ້ຳເຈົ້າສີ ໂອ້ ທາງເຂົ້າກໍບໍ່ມີ ຈົນໄດ້ທາງເລີຍ. ປາດໂທ້ ແມ່ນຢູ່ເພິ່ນແກ່ພື້ນເມືອເອົາຈັກເລີຍ ໃຊ່ ຍັງເນາະ ອ້າຍວ່າຊິເພິ່ນຍັງນະ. ຫຼາຍຄົນວ່າຊວນບ່າວໂກ້ມານຳກັບພໍ່ເຖົ້າຄຳບອນມານຳ ເພິ່ນວ່າ ຄັນຊິງແບບລຸຍແບບນີ້ ເພິ່ນວ່າ ລາວບໍ່ມາດອກພີ່ນ້ອງ ນັ່ງເສົ້າເຫງົາຫງອຍຢູ່ໃນເຮືອນນັ້ນລະ. ລາວເປັນຜູ້ຍິງພີ່ນ້ອງ ລາວບໍ່ແມ່ນຜູ້ຊາຍ ຊິມາໃຫ້ລາວລຸຍແນວນີ້ບໍ່ໄດ້ເນາະ ໃຊ່ ນອກຈາກບ່າວໂກ້ກໍບໍ່ວ່າງ ບ່າວໂກ້ກໍທ່ຽວເມືອທ່ຽວມາຫາລູກຫາເມຍຢູ່ນະ ຊິເອົາກໍບໍ່ເອົາ ຊິປະກໍບໍ່ປະ. ແຕ່ຮອຍລົດໄຖເດ້. ມື້ວານນີ້ເຮົາຂົນນະ ເຫຼືອສອງຕົ້ນ ຄືວ່າເຂົາເຈົ້າຕັດ ມື້ເຊົ້າກາຍເຂົາເຈົ້າມາ ມື້ກີ້ເຂົາເຈົ້າຕັດແລ້ວລະ ແລ້ວເບິດແລ້ວ. ຢ້ານແຕ່ຄືນຫາບໍ່ໄດ້ຕອນ 50 ກວ່າຫຼັກ. ປາດໂທ້ ບໍ່ໄດ້ຖືໂທລະສັບ ບໍ່ແມ່ນຖືໂທລະສັບ ໂທໃຫ້ລົດມານະ. ໂທມາຫາບັກມອນ ບັກມອນກໍບໍ່ຮັບ. ໂອ້ຍ ໂທລະສັບມັນບໍ່ໄດ້ຖື. ໂພດໂພໃສ່ຈົນເຕັມລົດ. ຢ້ານແຕ່ຂຶ້ນບໍ່ໄດ້ໃນຄັນນາ. ຍຸ ຖ່າຍຍຸໃສ່ກັນ. ແລ້ວພີ່ນ້ອງ ເພາະວ່າຕົ້ນໄມ້ມັນຕົ້ນສອງກົກນີ້ເດ້. ມື້ວານເຮົາຂົນໄປເບິດ ເຫຼືອແຕ່ສອງກົກ ເຂົາເຈົ້າມາຕັດໃໝ່ ສວນກັບເຂົາເຈົ້າມື້ກີ້. ຖ້າເບິ່ງມັນຊິໄປໄດ້ຢູ່ບໍ່ນີ້ ຄືເຕັມລົດຄັກແທ້. ບໍ່ໜັກຂະໜາດບໍ່ນີ້. ໂທ້ 50 ກວ່າຫຼັກ. ນີ້ແຫຼະ ຜ່ານ ຜ່ານ ສະແດງວ່າ. ຜ່ານ ຜ່ານ ຜ່ານ. 50 ກວ່າຫຼັກເບິດແລ້ວພີ່ນ້ອງ ບາດນີ້ ຕັດອີກມອນ ເຮັດມອນ ຂົນຂຶ້ນແລ້ວກໍຂົນລົງ ຂົນລົງແລ້ວກໍຂົນຂຶ້ນ. ຍັງບໍ່ຮອດເຮືອນຂົນລົງ. ເອີ ມັນຮອດເຮືອນຂົນລົງແລ້ວມັນໜັກ ແບກເມືອບາດນີ້ເຮົາ ຊິພາກັນ ສະຫຼຸບແນວນີ້ເຮົາຊິກິນເຂົ້າປ່າກ່ອນຈັ່ງເມືອບໍ່? ໄປຫາຂ້ອງກະປອມພີ່ນ້ອງ ຫາຍິງນົກຍິງໜູເນາະ ຈັ່ງຊິກັບ ກິນເຂົ້າຢູ່ທີ່ນີ້ກໍຈັ່ງຊິກັບ ລົດມັນໜັກກໍເລີຍຂົນລົງ. ສາວແຫ້ງກໍມີຖາວອນເມືອສົ່ງພີ່ນ້ອງ ຕະກີ້ວ່າລາວຊິເອົາລົດອີກຄັນໜຶ່ງໄປສົ່ງ ໄປເບິດ ຄືຊິຂົນໄປເບິດຫັ້ນນະ ໃຜກໍຢາກໄປບ້ານສາວແຫ້ງພີ່ນ້ອງ ບໍ່ໄດ້ໄປເນາະ ຮອບນີ້ ຮອບໜ້າພຸ້ນລະຈັ່ງຊິໄປ ເພາະວ່າມັນຍາກ ໄປກໍເພື່ອຊິມາເດ້. ພຸ້ນແຫຼະ ຍາມວ່າງໆ ຈັ່ງໄປຫຼິ້ນຈັ່ງຊີ້ນະ ເພາະວ່າເຂົາເຈົ້າເຮັດຄົວແລ້ວເດ້ ເຮົາໄປຍາມໃດກໍໄດ້ບາດນີ້ ບໍ່ຄືແຕ່ກີ້ເດ້ ແຕ່ກີ້ຍັງວ່າມັນໄປຍາກເນາະ ມັນຂ້າມບັກຂ້າມຫຍັງ ແລ້ວກໍຍາມຝົນນີ້ກໍຂ້າມບໍ່ໄດ້ ຊຸມື້ນີ້ເຂົາເຈົ້າມີຄົວແລ້ວກໍໄປສະບາຍ. ອີແຫ້ງຢາກໄຫ້ເຖົ້າ ອີແຫ້ງຢາກໄຫ້ ເຮົາບໍ່ຢາກເມືອເດ້ໝໍ ເຮົາບໍ່ຢາກເມືອໝໍ ມຶງກໍເມືອຂາຍເຮືອນຢູ່ບ້ານຕິລະ ມາເຮັດເຮືອນຢູ່ພີ້ຢູ່. 50 ກວ່າຫຼັກພຸ້ນ 10 ຫຼັກ 30 ກວ່າຫຼັກ. ສາວແຫ້ງຢາກໄຫ້ພີ່ນ້ອງ ເພິ່ນວ່າ ຂ້ອຍກໍເລີຍບອກເພິ່ນ ເມືອຂາຍບ້ານຢູ່ພຸ້ນ ແລ້ວມາເຮັດເຮືອນຢູ່ພີ້ວ່າ ໄມ້ຂະຍູງນະຂາຍເບິດ ລວຍ. ຕັດໄມ້ເຮັດບົງຄອນ ໄປ ສະບາຍດີພີ່ນ້ອງ ຢູ່ກິນເຂົ້າປ່າກ່ອນພີ່ນ້ອງ. ຫາເຫັດພ້ອມແລ້ວນີ້ ມາໃສ່ ໄປ. ໄຂ່ໄດ້ດອກໜຶ່ງ. ໄຂ່ນະ ຫາຍ່າງເລາະເບິ່ງເຫັດໄຂ່ກັນຊັ້ນ ແຖວນີ້ ນີ້ ລຸ່ມນີ້ ແຕ່ເກົ່າເຫັດໄຂ່ແຖວນີ້ເນາະ ພໍ່ເຖົ້ານີ້ ລົງໄປນີ້ນະ ເຮັດໄຂ່ ໄມ້ກໍຊິປະໄວ້ນີ້ພີ່ນ້ອງ ຕິບເຂົ້າຂ້ອຍກໍຖືມາເດ້ ມີຄົບ. ຄິດວ່າຊິໄດ້ສອງຖ້ຽວ ພໍ່ນ້ອງເມຍລາວມາຖ້ຽວດຽວເລີຍ 50 ກວ່າຫຼັກເລີຍບາດດຽວ. ໜັກລົດກໍເລີຍຂົນເນາະ ເສັ້ນກະແຈລົດກັນ. ມີປາແດກພ້ອມນະ ມີປາແດກພ້ອມນະ. ໂອເຄເນາະພີ່ນ້ອງ ດຽວຊິໄປຫາຢູ່ຫາກິນກ່ອນບາດນີ້. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີພີ່ນ້ອງເນາະ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະພີ່ນ້ອງ. ດຽວໄປຫາຂອງກະປອມຍິງນົກກ່ອນ. ໄປແລ້ວ ສະບາຍດີ. ລົດຂ້ອຍນະເສັດພີ່ນ້ອງ ບິດບໍ່ໄປ ສົງໄສຊິໄດ້ຜູກໃສ່ລົດໄຖເມືອນະ. ຈາກຊິມາຊ່ອຍກາຍເປັນພາລະອີກ ຈາກຈະມາຊ່ວຍກາຍເປັນພາລະຕື່ມ.